ଶିବା ଆଉ ପ୍ରୀତି ଦୁହେଁ ଦୁହିଁଙ୍କୁ ବହୁତ ଭଲ ପାଆନ୍ତି। ହେଲେ ପ୍ରୀତିର ଭାଇ ଶିବାକୁ ଆଦୌ ପସନ୍ଦ କରନ୍ତି ନାହିଁ, କାରଣ ଶିବା ଗୋଟେ ଅନାଥ ଛୁଆଟି। ଶିବାର ନା ଘର ଅଛି ନା ପରିବାର। ସେଥିପାଇଁ ଶିବାକୁ ପ୍ରତ୍ୟେକ ଦିନ ଧମକାନ୍ତି, ବାଡ଼ାନ୍ତି ଆଉ କୁହନ୍ତି, ଶିବା ତୁ ଯେମିତି ଆମ ଭଉଣୀ ସାଙ୍ଗରେ ଆଉ ଦିନେ ବି ନ ମିଶୁ। ଯଦି ଆମେ ଆମ ଭଉଣୀ ସାଙ୍ଗରେ ତତେ ଦେଖୁ ତାହେଲେ ତୋର ଏମିତି ଅବସ୍ଥା କରିବି ତୁ ନିଜେ ନିଜକୁ ବି ଜାଣିପାରିବୁ ନାହିଁ। ଶୁଣୁ, ଏକଥା ଯେମିତି ତୋର ମନେ ରୁହେ। ତାକୁ ଧମକେଇ ଚାଲିଯାଆନ୍ତି। ହେଲେ ଶିବା ଏସବୁ କଥାକୁ ଆଦୌ ଶୁଣେନି କି ଖାତିର ବି। ସବୁଦିନ ଭଳି ଆଜି ବି ପ୍ରୀତିକୁ ସେ ଦେଖା କରିବାକୁ ଯାଏ। ପଚାରେ ପ୍ରୀତିକୁ, ପ୍ରୀତି ତୁମେ ମୋତେ କେତେ ଭଲ ପାଅ କହିଲ? ପ୍ରୀତି କହେ, ତୁମେ ଏମିତି କ'ଣ ପଚାରୁଛ? ତୁମେ କ'ଣ ଜାଣିନ ମୁଁ ତୁମକୁ କେତେ ଭଲ ପାଏ? ହଁ ମୁଁ ଜାଣିଛି ତୁମେ ମୋତେ କେତେ ଭଲ ପାଅ। ହେଲେ ଏ ଦୁନିଆରେ ପ୍ରେମ କରିବାଟା ଭୁଲ। ଭୁଲ ପ୍ରୀତି। ହେଲେ ଆମ ପ୍ରେମକୁ କେହି ବୁଝିପାରନ୍ତିନି, ଆମ କଥାକୁ ମନ କଥାକୁ କେହି ଜାଣି ବି ପାରନ୍ତିନି। ହେଲେ ପ୍ରୀତି ମୁଁ ତୁମକୁ ଛାଡ଼ି ଗୋଟେ ମୁହୂର୍ତ୍ତ ଗୋଟେ ଦିନ ବି ରହିପାରିବିନି ପ୍ରୀତି। ଚାଲ ପ୍ରୀତି ଆମେ ଏ ଗାଁ ଛାଡ଼ି ଚାଲିଯିବା, ଚାଲ ପ୍ରୀତି। ପ୍ରୀତି କହେ, ହଁ ଚାଲ ଆମେ ସେଇଆ ହିଁ କରିବା। ଆମକୁ କେହି ପ୍ରେମରେ ବଞ୍ଚିବାକୁ ତ ଦେଉନାହାନ୍ତି, ଏମିତି ବଞ୍ଚି ଲାଭ କ'ଣ ଶିବା? ଚାଲ ଏ ଗାଁ ଛାଡ଼ି ଆମେ ଚାଲିଯିବା। ଯିବା ପାଇଁ ବାହାରନ୍ତି। ଯାଉ ଯାଉ ପ୍ରୀତିର ଭାଇ ଗୁଣ୍ଡାମାନେ ଶିବାକୁ ମାରିଦେବା ପାଇଁ ଗୋଡ଼ାନ୍ତି। ହେଲେ ଶିବା ଆଉ ପ୍ରୀତି ଗାଁ ମୁଣ୍ଡ ମନ୍ଦିର ଭିତରେ ଯାଇ ବାହା ବି ହୋଇଯାଆନ୍ତି। ତାପରେ ଟ୍ରେନରେ ବସି ସେ ବିଦେଶ ଚାଲିଯାଆନ୍ତି। ଶିବା ଗୋଟେ ଘରୋଇ କମ୍ପାନୀରେ କାମ କରେ। ସୁଖରେ କଟିଯାଏ ତାଙ୍କ ଦିନ। ହେଲେ ଶିବାର ଦରମା ଟିକେ କମ୍, ତଥାପି ଆଡ଼ଜଷ୍ଟ କରି ଚଳି ଯାଉଥାନ୍ତି ଖୁସିରେ। ହେଲେ ତାଙ୍କ ଖୁସିରେ ଯେମିତି କାହା ନଜର ଲାଗିଗଲା। ତାଙ୍କ ପ୍ରେମରେ କଳା ମେଘ ଢାଙ୍କିଦେଲା। ହଠାତ୍ ଦିନେ ଶିବାର ଆକ୍ସିଡେଣ୍ଟ ହେଇଗଲା। ପ୍ରୀତି ବିଚରା କ'ଣ କରିବ? ଶିବାକୁ ଏ ମେଡ଼ିକାଲରୁ ସେ ମେଡ଼ିକାଲ ଖାଲି ଦିନ ପରେ ଦିନ ଗଡ଼ି ଚାଲିଲା। ହେଲେ ଶିବା ଭଲ ହେଲା ନାହିଁ। ଡକ୍ଟର କହିଲେ ଶିବା ଆଉ କେବେ ଜୀବନରେ ଚାଲି ବି ପାରିବନି। ଏକଥା ପ୍ରୀତି ଶୁଣି ତା ମୁଣ୍ଡରେ ଯେମିତି ଚଡ଼କ ପଡ଼ିଯାଏ, ଯେମିତି ପୃଥିବୀ ଛିଡ଼ି ପଡ଼େ ତା ମୁଣ୍ଡରେ। କ'ଣ କରିବ ପ୍ରୀତି? ତା ମୁଣ୍ଡ ଭୁଲେଇ ଦିଏ। ସେ ବୁଝିପାରେ ନା କ'ଣ କରିବ। ହେଲେ ତା ପାଖରେ ଯାହା ବି କିଛି ଟଙ୍କା ଥିଲା, ସୁନା ଗହଣା ଥିଲା, ସେ ବିକି ଶିବା ପଛରେ ସବୁ ଖର୍ଚ୍ଚ କରିଥିଲା। ଏବେ ତା ପାଖରେ ଟଙ୍କାଟିଏ ବି ନାହିଁ। ଏସବୁ କଥା ଭାବି, ଶିବାର ଗୋଡ଼ ନଥିବା କଥା ଭାବି ତା ମୁଣ୍ଡ ବେଶୀ ଭୁଲେଇ ଦିଏ। ସେ କ'ଣ କରିବ ଜାଣିପାରେ ନା। ପ୍ରୀତି ବିଚାରୀ ଏମିତି ଦୁଃଖରେ ପଡ଼ିବ ବୋଲି କେବେ ଭାବି ବି ନଥିଲା। ପ୍ରୀତି ଉପରେ ଦୁଃଖର ପାହାଡ଼ ଛିଡ଼ି ପଡ଼େ। ପ୍ରୀତି ଯାହା ଭାବି ନଥିଲା ତାହା ହିଁ ଘଟିଗଲା ତା ଜୀବନରେ। ବିଚାରୀ କେମିତି ଚଳିବ? ଏସବୁ କଥା ଭାବିଲା ବେଳକୁ ତା ମୁଣ୍ଡ ବୁଲେଇ ଦିଏ। ସେ ମନେ ମନେ ଭାବେ, ମୁଁ ଗାଁକୁ ଚାଲିଯିବି ଆଉ ଶିବାର ସେଇ ଛୋଟିଆ କୁଡ଼ିଆରେ ମୁଁ ଆଉ ଶିବା ବାକି ଜୀବନ ବିତାଇ ଦେବୁ। ଗାଁକୁ ଯିବା ପାଇଁ ବାହାର ବି ପଡ଼େ। ହେଲେ ତା ପାଖରେ ଗୋଟିଏ ବି ଟଙ୍କା ନଥାଏ। କେମିତି ଯିବ ବିଚାରୀ? ମନେ ମନେ ଭାବେ, ମୁଁ ଚାଲିଯିବି। ହେଲେ ଶିବାକୁ କେମିତି ନେବି? ମୋ ପାଖରେ ତ ଟଙ୍କା ନାହିଁ। ମନେ ମନେ ଭାବୁଥାଏ। ତାପରେ ଶିବାକୁ ପିଠିରେ ନାଉ କରି ସେ ବାହାରି ପଡ଼େ ଚାଲି ଯିବା ପାଇଁ। ଚାଲି ଠିକ୍ 5 ଦିନ ଠେଇ ଗୋଟିଏ ମନ୍ଦିର ପାଖରେ ଶିବାକୁ ଶୋଷ ଲାଗେ। ଶିବା କହେ, ପ୍ରୀତି ମୋତେ ଭାରି ଶୋଷ ଲାଗୁଛି, ତମେ ଟିକେ ପାଣି ଆଣିଦେବ। ପ୍ରୀତି କହେ, ହଁ ତୁମେ ଏଇଠି ବସ, ମୁଁ ତୁମ ପାଇଁ ପାଣି ଆଣି ଆସୁଛି। ତାପରେ ପ୍ରୀତି ଯାଏ ପାଣି ପାଇଁ। ମନେ ମନେ ଭାବେ, ଶିବା କିଛି ବି ଖାଇନି, କିଛି ଖାଇବା ଯଦି ମୁଁ ଯୋଗାଡ଼ କରିଦିଅନ୍ତି ତାହେଲେ ଭାରି ଭଲ ହୁଅନ୍ତା। ହେଲେ ତା ପାଖରେ ପଇସା ନଥାଏ, କ'ଣ କରିବ? ଇଆଡ଼େ ସିଆଡ଼େ ଅନଉ ଅନଉ ମନ୍ଦିର ପାଖରେ କିଛି ଖାଦ୍ୟ ବଣ୍ଟା ଯାଉଥିଲା। ଆଉ ସେଇଠିକି ଧାଇଁଗଲା ଶିବା ପାଇଁ ଖାଇବା ଆଣିବା ପାଇଁ। ଏପଟରେ ଶିବା ପ୍ରୀତିର କଥା ଭାବୁଥାଏ। ଶିବା ସବୁ କିଛି ଦେଖୁଥାଏ, ହେଲେ ପ୍ରୀତି ପାଇଁ କିଛି ବି କରିପାରୁନଥାଏ। ପ୍ରୀତି କଥା ଭାବୁଥାଏ, ପ୍ରୀତି ତୁମେ ମୋତେ ବାହା ହୋଇ ବହୁତ ଦୁଃଖ ପାଇଲ ପ୍ରୀତି,
बहुत कष्ट पाइल पितृ, हेले मु कौन जानी एमिति मोर हब बोली। छाड़, मो भाग्य जहाँ थिला सेटा ही हैला। हेले तुमे मो साथे रही एते कष्ट भोगिब मु देखिपारिबिनी प्रीति, एमिति मने मने कहूए। सही समय रे मंदिरर नना आसी जाती। तापर पचारे शिवा पचारे, अच्छा नना मंदिर एते भिड़ कहीं? नना कहती, आज पूरा सावित्री व्रत, स्वामी पाई स्त्री सावित्री व्रत रखे। ओषा रखिले स्वामीर आयुष्य बढ़े, मान सम्मान बढ़े, से स्त्री ओषा सावित्री व्रत रखे। तमें कौन जान सत्यवान और सावित्री कथा? तापरे शिवा कहे, हाँ नना मु सब जानी। तापरे पाखरे थिबा आंब दुकानी की पचारे, भाई आंब किलो केते? दुकानी वाला जो रेट कहे शिवार मुंडा भूले ही जाए। एमितिरे प्रीति पाखरे टंकाटिए भी नहीं। तापरे ए ओषा करने से केमिति बा कहब। तापरे प्रीति आसी पहुँचे। प्रीति जानिछ मु तुम पाई खाइबा आनिछि, आस आसिल खाई नब शीघ्र आस। तापरे शिवा कहे, प्रीति तुम्हें आउ केते दुख सहब? प्रीति तुम्हें गोटे काम कर, मते एठी छाड़ी तुम्हें तुम बाटर चली जाओ। प्रीति तुम्हें कहीं तुम जीवन नष्ट कर मो पाई। प्रीति कहे, शिवा मोर जो जीवार थिला ना, मु तुमको सेठी छाड़ी चली जाई थांती। मु तुम हाथ धरुथिली कहीं, एते बाट आसुथिली कौन पाई? कौन छाड़ी दबा पाई शिवा? शिवा कहे, प्रीति एमिति एमिति कौन पाई करुछ? प्रीति कौन पाई करुछ? प्रीति कहे, जानिछ मु बाहला बेले तुम कथा देइथिली, तुम सुख दुख सबुथरे साथी सत जन्म जाए मु रही तुम सांगरे। एई छोटिया दुख पाई मु कौन तुम छाड़ी चली जीवी? कुह शिवा, हेले कौन पाई एमिति पचारल शिवा? शिवा कहिला, जानिछ प्रीति आज होउची सावित्री व्रत, हेले ना मु तुम पाई भल शाढ़ी किणी पाउची, ना शंखा ना सिंदूर, सेथिपाई एते दुख एते कष्ट कौन पाई सहब? प्रीति तुम्हें मते छाड़ी एठी चली जाओ। हो प्रीति कहला, एया ना सावित्री व्रत खाली शंखा सिंदूर शाढ़ी रे हुए नहीं, मन भितरे सावित्री व्रत करा जाए। स्वामी प्रति भल पाइबा सम्मान थिले सावित्री व्रत करा जाए। मु तो एमिति तम पाई 5 दिन आगुरी करिछि सावित्री व्रत, आज लोक देखाणिया करबा कौन दरकार शिवा? शिवा कहे, प्रीति तुम्हें एमिति एते भल केमिति हेल? प्रीति केमिति हेल? प्रीति तुम्हें बहुत भल प्रीति, हेले मु हतभागाटे, ना मु तुम पाई योग्य हो पारि, ना तुमको खुशी दे पारि। शिवा सेमिति कहीं भावुच? मु तो आज जाए तुम किसी कहनी। प्रीति मु तुमको स्त्री रूपे पाई बहुत बड़ भाग्यवान प्रीति, हेले मु हतभागाटे, ना तुमको खुशी दे पारुची ना सुख, खाली दुख ही दुख। एति कही भो भो हो कांदे शिवा। प्रीति कहे, एसबू कथा को भूली जाओ शिवा, आस खाइब आस। शिवा कहे, आज सावित्री व्रतरे आमे सांग ही खाइबा, तुम्हें मते खुआईदेव मु तुमको। प्लीज प्रीति आज भली दिन रे तुम्हें मना करनी प्रीति, आज तुम पाई नियारा सावित्री व्रत हब प्रीति, आस प्रीति तुम्हें मो हाथरू थरे खाई नियो प्रीति, आस। ए दुनिया जानिब आम प्रेम एकदम नियारा, एकदम अलग प्रीति, आम सावित्री व्रत भी एकदम अलग। तमें भी तो 5 दिन है खाई न, आस प्रीति खाई दियो प्लीज, मना करनी। सब बेले मो कथा ही भावुच, निज कथा थरे भाव प्रीति, निज कथा टिके भाव। शिवा प्रीति कहीं कहीं कांदती आउ नियारा सावित्री व्रत पालन करती। शिवा प्रीति की खुआई दिए। प्रीति शिवा को भल पाइबारे एते निबिड़ता था जे देखिला लोक भी हार मानी जाती। आउ एमितिरे प्रीतिर भाई शिवा को मारिबा पाई चाहूथांती। से दिन तांको भल पाइबा देखी तांको हाथ मुंड तलुक हो जाए। सतरे तुम्हें एते एते भल पाइबा तुम भितर अच्छी बोली आम जानी नथिलु, आम केते भूल करुथिलु, आम केते पाप करुथिलु। प्रीतिर भाई कहे,
ତମ ଭଲ ପାଇବାକୁ ଆମର ସାଲୁଟ୍। ସତରେ ଏମିତି କେହି କ'ଣ ଭଲ ପାଆନ୍ତି ତମେ ଯେମିତି ଭଲ ପାଉଛ? ଏତେ ଭଲ ପାଇବା ଆମେ କେଉଁଠି ଦେଖିନୁ। ଏସବୁ କହି ସେଇଠି ସାଲ୍ୟୁଟ୍ କରି ଚାଲିଯାଆନ୍ତି ଶିବାପ୍ରୀତି। ସତରେ ତାଙ୍କର ନିଆରା ସାବିତ୍ରୀ ବ୍ରତ, ନିଆରା ଭଲ ପାଇବାକୁ ଦେଖି ସମସ୍ତଙ୍କ ମୁଣ୍ଡ ତଳକୁ ନଇଁଯାଏ ଆପେ ଆପେ।